ကျုံခွခွထွတ်ရွယ်လင်ဒါႏ ဟထီပါလထမ်းတန်ကို သီးသေထွာနေဟောင်း ရာဇဝင်နဝ်ꩻကို တမျိုꩻ ဗွေႏအမျတ်တဖုံႏ တမ်ကိုထို ထမ်းတန်ယို မိဉ်ႏတွိုႏတနီꩻခါ မိဉ်ႏထွာသဲင်မွေးဒါႏ ထမ်းထွတ်ထမ်းမျတ်လဲ့ ထီခြောင်ပေႏ ဖေႏကထွတ်ရွယ်လင်စွူစွူ။ လူႏသီးတနပ်သီး ဖန်ဆင်လွဉ်ဒျာႏ လူႏသီးတနပ်သီး ဖန်ဆင်လွဉ်ဖေႏ တွိုႏအခိန်ႏမုဲင်ခါတွိုႏ တသေသဲင်ထိုတဝ်း ထွတ်ရွယ်လင် အဝ်ႏထွတ်ရွယ်လင်စွူစွူဒျာႏ။ တနေင်ႏထွူတနေင်ႏ ပြေႏပြလဲင်ယံဒွာႏ တစွုပ်ထွူတစွုပ် သီးသီးသွူသဲင်ကွတ် ပြောင်ꩻလဲင်အဝ်ႏကိုက်ချာ သာသနာ 5000 ဖရာသာသနာ အခိန်ႏမိဉ်ႏတွိုႏ အခိန်ႏနဝ်ꩻယမိဉ်ႏဗွေ ထမ်းတန်အကိုယို ခမ်းရောင်းဖေႏကလေ ဗုဒ္ဓအမျတ်ဖရာဗျာဒိတ်သေ တွိုင်ꩻတဲ့သေခါတောင်း ဟထီပါလ ခြောင်တန်ယိုအမြောက်။ ထီကျုံခွခွထွတ်ရွယ်လင်ဒါႏ ဟထီပါလထမ်းတန်ကို သီးသေထွာနေဟောင်း ရာဇဝင်နဝ်ꩻကို တမျိုꩻ ဗွေႏအမျတ်တဖုံႏ တမ်ကိုထို ထမ်းတန်ယို မိဉ်ႏတွိုႏတနီꩻခါ မိဉ်ႏထွာသဲင်မွေးဒါႏ ထမ်းထွတ်ထမ်းမျတ်လဲ့ ထီခြောင်ပေႏ ဖေႏကထွတ်ရွယ်လင်စွူစွူ။ လူႏသီးတနပ်သီး ဖန်ဆင်လွဉ်ဒျာႏ လူႏသီးတနပ်သီး ဖန်ဆင်လွဉ်ဖေႏ တွိုႏအခိန်ႏမုဲင်ခါတွိုႏ တသေသဲင်ထိုတဝ်း ထွတ်ရွယ်လင် အဝ်ႏထွတ်ရွယ်လင်စွူစွူဒျာႏ။ ထီခြောင်ပေႏခွခွ ကအဝ်ႏထွတ်ရွယ်လင်ဒါႏ ဟထီပါလထမ်းတန်အကိုယိုနဝ်ꩻ အဝ်ႏသဲင်ဒျာႏ ထီသမုဒ္ဒရာ ပင်လယ်အကန်ကိုသွူ ကားလွဉ်ကောင် ကားလွဉ်ဟံႏ ကားလွဉ်ခမ်းကမ္ဘာႏ အမဲင်ပေါင်အသင်္ခေ တွက်နေအရေင်အရျာတဲင် လူႏသီးတနပ်သီးဖုံႏ ကြောက်ရွယ်ဖန်ဆင်လွဉ်ဖေႏဒျာႏ နီဗွေႏဖရာဗျာဒိတ် အဓိဋ္ဌာန်ကလမ်းသနေဗွေႏဩ။ တနေင်ႏထွူတနေင်ႏ ပြေႏပြလဲင်ယံဒွာႏ တစွုပ်ထွူတစွုပ် သီးသီးသွူသဲင်ကွတ် ပြောင်ꩻလဲင်အဝ်ႏကိုက်ချာ သာသနာ 5000 ဖရာသာသနာ အခိန်ႏမိဉ်ႏတွိုႏ အခိန်ႏနဝ်ꩻယမိဉ်ႏဗွေ ထမ်းတန်အကိုယို ခမ်းရောင်းဖေႏကလေ ဗုဒ္ဓအမျတ်ဖရာဗျာဒိတ်သေ တွိုင်ꩻတဲ့သေခါတောင်း ဟထီပါလ ခြောင်တန်ယိုအငဝ်း။